ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܐܕܝܘܡ ܓܘ ܕܐܗܐ ܚܠܩܬܐ ܒܬ ܫܩܠܚ ܘܒܬ ܗܡܙܡܚ ܒܘܬ ܕܥܒܪ ܠܐ ܡܬܚܡܐ. ܚܠܩܬܐ ܕܥܒܪܗ ܗܘܡܙܡ ܠܢ ܒܘܬ ܕܥܒܪ ܡܬܚܡܐ، ܝܢ ܦܫܝܛܐ. ܠܐܟܐ ܒܬ ܗܡܙܡܚ ܐܕܝܐ ܒܘܬ ܕܥܒܪ ܠܐ ܡܬܚܡܐ، الماضي غير المحدد، indefinite past. ܟܐ ܪܡܙ ܐܗܐ ܕܥܒܪ ܠܚܕ ܥܒܕܐ ܕܗܘܝܐ ܝܠܗ ܒܚܕܐ ܥܕܢܐ ܠܐ ܡܬܘܚܡܬܐ ܒܕܥܒܪ. ܐܘܦ ܐܗܐ ܕܥܒܪ ܬܪܝ ܦܨܠ̈ܐ ܝܠܗ. ܦܨܠܐ ܩܕܡܝܐ ܟܐ ܦܐܫ ܬܘܪܨܐ ܡܢ ܫܡܐ ܚܫܘܫܐ، ܥܡ ܣܘܥܪܢܐ ܕܐܝܬܘܬܐ ܝܠܗ، ܣܘܪܥܦܐ ܒܙܒܢܐ ܕܩܐܡ ܡܘܬܒܐ ܡܒܬܪ ܡܢܗ. ܒܐܗܐ ܐܘܪܚܐ ܝܢܐ. ܫܩܠܚ ܛܘܦܣܐ ܩܐ ܬܠܝܬܝܐ ܫܠܡܐ، ܛܘܦܣܐ ܫܩܠܚ ܣܘܥܪܢܐ ܟܬܒ، ܒܬ ܗܘܐ ܟܬܝܒܐ ܝܘܢ، ܝܥܢܝ ܚܫܘܫܐ، ܫܡܐ ܚܫܘܫܐ ܟܬܝܒܐ، ܚܪܬܐ ܒܬܪ ܡܢܗ ܣܘܥܪܢܐ ܝܠܗ، ܕܝܠܗ ܠܐܟܐ ܐܝܟ ܡܥܕܪܢܐ، auxiliary verb، ܡܣܘܪܥܦܐ ܟܬܝܒܐ ܝܘܢ ܒܙܒܢܐ ܕܩܐܡ، ܟܬܝܒܐ ܝܘܢ ܐܢܐ، ܟܬܝܒܬܐ ܝܘܢ ܐܢܐ، ܟܬܝܒܐ ܝܘܬ ܐܢܬ، ܟܬܝܒܬܐ ܝܘܬ ܐܢܬ، ܟܬܝܒܐ ܝܠܗ ܗܘ، ܟܬܝܒܬܐ ܝܠܗ ܗܝ، ܟܬܝܒܐ ܝܘܚ ܐܚܢܢ، ܟܬܝܒܐ ܝܬܘܢ ܐܚܬܘܢ، ܟܬܝܒܐ ܝܢܐ ܐܢܝ. ܩܐ ܬܠܝܬܝܐ ܟܪܝܗܐ ܫܩܠܢ ܛܘܦܣܐ ܗܘܐ، ܗܘܝܐ ܝܘܢ ܐܢܐ، ܗܘܝܬܐ ܝܘܢ، ܗܘܝܐ ܝܘܬ، ܗܘܝܬܐ ܝܘܬ، ܗܘܝܐ ܝܠܗ، ܗܘܝܬܐ ܝܠܗ، ܗܘܝܐ ܝܘܚ، ܗܘܝܐ ܝܬܘܢ، ܗܘܝܐ ܝܢܐ. ܩܐ ܐܪܒܥܝܐ ܛܘܦܣܐ ܫܩܠܢ ܗܡܙܡ، ܐܝܟ ܗܡܫܐ، ܗܘܡܙܡܐ ܝܘܢ، ܗܘܡܙܡܬܐ ܝܘܢ، ܗܘܡܙܡܐ ܝܘܬ، ܗܘܡܙܡܬܐ ܝܘܬ، ܗܘܡܙܡܐ ܝܠܗ، ܗܘܡܙܡܐ ܝܘܚ، ܗܘܡܙܡܬܐ ܝܠܗ، ܗܘܡܙܡܐ ܝܘܚ، ܗܘܡܙܡܐ ܝܬܘܢ، ܗܘܡܙܡܐ ܝܢܐ. ܐܗܐ ܦܨܠܐ ܩܕܡܝܐ ܕܝܗ. ܐܝܢܐ ܦܨܠܐ ܕܬܪܝ ܕܝܗ ܟܐ ܦܐܫ ܡܘܦܠܚܐ ܥܡ ܣܘܥܪܢܐ ܡܫܢܝܢܐ ܐܚܟܝ، ܝܥܢܝ ܕܫܩܠܝ ܚܫܘܫܐ، ܝܥܢܝ ܐܝܡܢ ܐܢ ܣܘܥܪܢܐ ܟܐ ܫܩܠܝ ܚܫܘܫܐ، مفعول به. ܘܐܝܡܢ ܕܚܫܘܫܐ، ܐܝܡܢ ܕܐܗܐ ܚܫܘܫܐ مفعول به ܝܠܗ، ܐܝܡܢ ܚܫܘܫܐ ܝܥܢܝ مفعول به، object، ܗܘܐ ܒܐܣܟܡܐ ܕܚܠܦܫܡܐ. ܐܝܡܢ ܕܚܫܘܫܐ ܕܐܢܝ ܣܘܥܪܢܐ ܡܫܢܝܢܐ ܗܘܐ ܒܐܣܟܡܐ ܕܚܠܦܫܡܐ، ܗܘܐ ضمير، ܘܠܐ ܫܡܐ ܩܪܝܚܐ. ܘܟܐ ܦܐܫ ܡܬܘܪܨܐ ܐܘܦ ܐܗܐ ܡܢ ܫܡܐ ܚܫܘܫܐ ܒܝܕ ܡܪܦܝܬܐ ܕܐܠܦ ܐܚܪܝܬܐ، ܘܡܙܝܕܬܐ ܕܚܠܦܫܡܐ ܚܫܘܫܐ ܕܒܝܫܐ ܥܠܗ. ܘܡܒܬܪ ܗܕܟ ܟܬܒܬܐ ܕܣܘܥܪܢܐ ܡܥܕܪܢܐ ܕܐܝܬܘܬܐ ܝܠܗ، ܣܘܪܥܦܐ ܒܩܐܡ. ܝܥܢܝ ܐܝܟ ܓܘ ܦܨܠܐ ܩܕܡܝܐ. ܩܐ ܛܘܦܣܐ، ܐܢܐ ܚܙܝܘܟ ܝܘܢ. ܚܙܝܐ، ܡܘܬܝܠܢ ܚܕ ܪܝܫܐ، ܐܗܐ ܚܠܦܫܡܐ ܕܒܝܫܐ، ܦܐ ܐܗܐ ܚܠܦܫܡܐ ܕܒܝܫܐ ܕܦܪܨܘܦܐ ܬܪܝܢܐ ܝܠܗ، ܐܢܬ ܚܙܝܘܟ، ܟܐ ܫܩܠ ܗܡܫܐ ܐܢ ܕܥܪܝܬܘܢ ܠܕܐܢܝ ܚܠܦܫܡܐ ܗܘ ܥܕܢܐ ܕܐܡܝܪܐ ܝܠܝ، ܟܠ ܚܕ ܡܢܝܗܝ ܡܘܕܝ ܟܐ ܫܩܠ، ܡܘܬ ܙܘܥܐ، ܗܝ ܐܬܘܬܐ ܕܩܕܡ ܡܢܗ. ܗܐ؟ ܐܗܐ ܟܐ ܫܩܠ ܪܒܨܐ، ܐܬܘܬܐ ܕܩܕܡ ܡܢܗ ܟܐ ܫܩܠ ܪܒܨܐ، ܒܘܬ ܕܐܗܐ ܚܙܝܘܟ. ܚܙܝܐ ܒܬ ܗܘܐ ܚܙܝܘܟ ܝܘܢ. ܝܘܢ، ܐܗܐ ܝܠܗ ܣܘܥܪܢܐ ܡܥܕܪܢܐ ܝܠܗ. ܐܫܘܪ ܚܙܝܢ ܝܠܗ. ܚܙܝܢ ܝܠܗ. ܐܢܝ ܦܘܚܠܢ ܝܢܐ. ܦܘܚܠܢ ܝܢܐ. ܘܓܘ ܠܘܚܐ ܕܒܐܬܝܐ ܝܠܗ ܒܟܬܒܐ ܝܘܢ ܚܕ ܛܘܦܣܐ ܩܐ ܬܪܘܝ ܐܢܝ ܦܨܠ̈ܐ ܕܗܘܝܐ ܦܫܝܛܬܐ ܘܗܣܢܝ ܦܚܡܬܐ ܥܡ ܚܕܕܐ. ܦܨܠܐ ܩܕܡܝܐ ܘܦܨܠܐ ܬܪܝܢܐ. ܦܨܠܐ ܩܕܡܝܐ ܟܠ ܚܕ ܡܢ ܕܐܢܝ ܐܗܘܠܬ̈ܐ. ܐܝܡܢ ܩܕܡܝܬܐ، ܐܝܡܢ ܦܪܨܘܦܐ ܩܕܡܝܐ ܚܕܢܝܐ ܕܟܪܢܝܐ ܗܘܐ ܥܒܘܕܐ ܘܦܪܨܘܦܐ ܐܚܪܢܐ ܚܫܘܫܐ. ܕܐܟܝ ܗܘܐ، ܕܐܟܝ ܥܒܕܚ ܠܗ، ܕܐܟܝ ܣܪܥܦܚ ܠܗ. ܓܘ ܦܨܠܐ ܩܕܡܝܐ ܒܣܪܥܦܚ ܠܗ ܐܝܟ ܕܐܟܝ: ܫܒܝܩܐ ܝܘܢ ܐܠܘܟ، ܝܥܢܝ ܫܒܝܩܐ ܝܘܢ ܐܠܘܟ، ܝܢ ܩܬܘܟ. ܫܒܝܩܐ ܝܘܢ ܐܠܟܝ، ܢܘܝܐ ܢܩܒܐ ܚܫܘܫܐ. ܫܒܝܩܐ ܝܘܢ ܐܠܗ، ܝܥܢܝ ܐܢܐ ܫܒܝܩ، ܐܝܐ ܫܒܝܩ ܥܒܘܕܐ ܝܠܗ ܐܢܐ. ܦܪܨܘܦܐ ܩܕܡܝܐ ܚܕܢܝܐ ܕܟܪܢܝܐ. ܫܒܝܩܐ ܝܘܢ، ܐܠܘܟ، ܐܠܟܝ، ܐܠܗ، ܐܠܗ̇، ܐܠܘܟܘܢ، ܐܠܝܗܝ. ܐܗܐ ܓܘ ܦܨܠܐ ܩܕܡܝܐ. ܦܨܠܐ ܬܪܝܢܐ ܒܬ ܗܘܐ ܫܒܝܩܘܟ ܝܘܢ، ܐܝܟ ܕܝܗܒܠܝ ܠܐܟܐ، ܫܒܝܩܘܟ ܝܘܢ، ܫܒܝܩܟܝ ܝܘܢ، ܫܒܝܩܗ ܝܢ ܫܒܝܩܘܗ، ܕܐܟܝ ܕܐܡܪܝ ܐܝܬܠܢ ܬܪܝ ܦܢܐ ܠܕܐܗܐ ܦܪܨܘܦܐ ܬܠܝܬܝܐ، ܫܒܝܩܗ ܝܢ ܫܒܝܩܘܗ ܝܘܢ. ܐܝܐ ܡܐܝܟܐ ܐܬܐ ܠܗ؟ ܐܗܐ ܓܠܛܐ ܝܠܗ ܠܐܟܐ، ܡܐܝܟܐ ܝܠܗ ܐܬܝܬܐ؟ ܩܡ ܫܒܝܩܐ ܝܘܢ، ܝܢ ܫܒܝܩܘܗ ܝܘܢ، ܫܒܝܩܘܟܘܢ ܝܘܢ، ܫܒܝܩܝܗܝ ܝܘܢ. ܚܪܬܐ ܐܝܬܠܢ ܐܝܡܢ ܕܦܪܨܘܦܐ ܩܕܡܝܐ ܚܕܢܝܐ ܢܩܒܬܢܝܐ، ܠܐ ܕܟܪܢܝܐ، ܢܩܒܬܢܝܐ ܗܘܐ ܥܒܘܕܐ ܘܦܪܨܘܦܐ ܐܚܪܢܐ ܚܫܘܫܐ، ܒܬ ܗܘܝܐ ܗܕܟܐ، ܝܥܢܝ ܐܝܡܢ ܐܢܐ ܢܩܒܐ. ܫܒܝܩܬܐ ܝܘܢ، ܠܐ؟ ܫܒܝܩܐ ܝܘܢ، ܦܝܫܐ ܫܒܝܩܬܐ ܝܘܢ، ܐܠܘܟ، ܐܠܟܝ، ܐܠܗ، ܐܠܗ̇، ܟܠ ܐܝܟ ܕܝܗܘܐ، ܐܝܟ ܕܐܚܪܢܐ. ܦܨܠܐ ܬܪܝܢܐ ܒܬ ܗܘܐ ܫܒܝܩܬܘܟ، ܓܒ ܫܒܝܩܘܟ، ܫܒܝܩܬܘܟ ܝܘܢ، ܫܒܝܩܬܟܝ ܝܘܢ، ܫܒܝܩܬܗ ܝܢ ܫܒܝܩܬܘܗ ܝܘܢ، ܫܒܝܩܬܐ ܝܘܢ ܘܫܪܟܐ. ܐܝܢܐ ܐܝܡܢ ܦܪܨܘܦܐ ܬܪܝܢܐ ܚܕܢܝܐ ܕܟܪܢܝܐ ܗܘܐ ܥܒܘܕܐ ܘܦܪܨܘܦܐ ܐܚܪܢܐ ܚܫܘܫܐ، ܒܬ ܗܘܐ ܗܕܟܐ. ܫܒܝܩܐ ܝܘܬ، ܐܢܬ، ܦܪܨܘܦܐ ܬܪܝܢܐ ܚܕܢܝܐ ܝܠܗ ܥܒܘܕܐ، ܗܘ ܕܝܠܗ ܗܡܙܘܡܐ، ܗܘ ܕܝܠܗ ܥܒܕܐ، ܗܘ ܕܝܠܗ ܦܠܚܐ. ܫܒܝܩܐ ܝܘܬ ܐܠܝ، ܫܒܝܩܐ ܝܘܬ ܐܠܗ، ܫܒܝܩܐ ܝܘܬ ܐܠܗ̇، ܫܒܝܩܐ ܝܘܬ ܐܠܢ، ܫܒܝܩܐ ܝܘܬ، ܫܒܝܩܐ ܝܘܬ ܐܠܝܗܝ، ܟܠ. ܦܨܠܐ ܬܪܝܢܐ ܕܝܗ ܒܬ ܗܘܐ ܫܒܝܩܝ ܝܘܬ، ܩܐ ܕܝܝ ܫܒܝܩܐ. ܫܒܝܩܗ ܝܘܬ، ܝܢ ܫܒܝܩܘܗ ܝܘܬ ܩܐ ܕܗܘ. ܫܒܝܩܗ ܝܘܬ ܩܐ ܕܗܝ، ܫܒܝܩܐ ܝܘܬ. ܫܒܝܩܢ ܩܬܢ، ܩܐ ܕܝܢ ܝܘܬ. ܫܒܝܩܝܗܝ ܩܐ ܕܐܢܝ ܝܘܬ. ܐܝܡܢ ܦܪܨܘܦܐ ܬܪܝܢܐ ܚܕܢܝܐ ܢܩܒܬܢܝܐ ܗܘܐ ܥܒܘܕܐ ܘܦܪܨܘܦܐ ܐܚܪܢܐ، ܦܝܫܐ ܡܢ ܓܒ ܕܫܒܝܩܐ ܝܘܬ، ܫܒܝܩܬܐ ܝܘܬ ܐܠܝ، ܫܒܝܩܬܐ ܝܘܬ ܐܠܗ، ܫܒܝܩܬܐ ܝܘܬ ܐܠܗ̇ ܘܫܪܟܐ. ܘܦܨܠܐ ܕܬܪܝ ܒܗܘܐ ܫܒܝܩܬܝ، ܡܢ ܓܒ ܕܫܒܝܩܝ، ܫܒܝܩܬܝ ܝܘܬ، ܫܒܝܩܬܗ ܝܘܬ، ܫܒܝܩܬܐ ܝܘܬ، ܫܒܝܩܬܢ ܝܘܬ، ܫܒܝܩܬܐ ܝܘܬ. ܐܘܟܝ. ܐܝܡܢ ܦܪܨܘܦܐ ܬܠܝܬܝܐ ܚܕܢܝܐ ܕܟܪܢܝܐ ܗܘܐ، ܟܡܐ ܕܐܢܫܐ ܡܣܡ ܒܠܐ ܗܪ ܚܕ ܓܠܛܐ ܟܐ ܗܘܐ. ܗܘܐ ܥܒܘܕܐ ܘܦܪܨܘܦܐ ܐܚܪܢܐ ܚܫܘܫܐ. ܒܬ ܗܘܝܐ. ܗܘ، ܝܥܢܝ ܗܘ ܫܒܝܩܐ ܝܠܗ ܐܠܝ، ܗܘ. ܫܒܝܩܐ ܝܠܗ ܐܠܘܟ، ܫܒܝܩܐ ܝܠܗ ܐܠܟܝ، ܫܒܝܩܐ ܝܠܗ ܐܠܗ، ܫܒܝܩܐ ܝܠܗ ܐܠܗ̇، ܫܒܝܩܐ ܝܠܗ ܐܠܢ، ܫܒܝܩܐ ܝܠܗ ܐܠܘܟܘܢ، ܫܒܝܩܐ ܝܠܗ ܐܠܝܗܝ. ܘܦܨܠܘܬܐ ܕܬܪܝ ܒܗܘܐ ܫܒܝܩܝ ܝܠܗ، ܫܒܝܩܝ ܝܠܗ، ܫܒܝܩܘܟ ܝܠܗ، ܫܒܝܩܟܝ ܝܠܗ، ܫܒܝܩܗ ܝܢ ܫܒܝܩܘܗ ܝܠܗ، ܫܒܝܩܐ ܝܢ ܫܒܝܩܘܗ ܝܠܗ، ܫܒܝܩܢ ܝܠܗ، ܫܒܝܩܘܟܘܢ ܝܠܗ، ܫܒܝܩܐ ܝܠܗ. ܫܒܝܩܐ ܝܠܗ. ܐܝܡܢ ܦܪܨܘܦܐ ܬܠܝܬܝܐ ܚܕܢܝܐ ܢܩܒܬܢܝܐ ܗܘܐ ܥܒܘܕܐ ܘܦܪܨܘܦܐ ܐܚܪܢܐ ܗܘܐ ܚܫܘܫܐ، ܒܬ ܗܘܝܐ ܗܕܟܐ: ܫܒܝܩܬܐ ܝܠܗ. ܗܝ ܡܢ ܓܒ ܕܗܘ. ܫܒܝܩܬܐ ܝܠܗ ܐܠܝ، ܫܒܝܩܬܐ ܝܠܗ ܐܠܘܟ، ܫܒܝܩܬܐ ܝܠܗ ܐܠܟܝ ܘܫܪܟܐ. ܘܦܨܠܘܬܐ ܕܬܪܝ ܒܗܘܐ ܫܒܝܩܬܝ ܝܠܗ، ܫܒܝܩܬܘܟ ܝܠܗ، ܫܒܝܩܬܟܝ ܝܠܗ، ܫܒܝܩܬܗ ܝܠܗ، ܫܒܝܩܬܗ ܝܠܗ، ܫܒܝܩܬܢ ܝܠܗ، ܫܒܝܩܬܘܟܘܢ ܝܠܗ، ܫܒܝܩܬܝܗܝ ܝܠܗ. ܐܝܡܢ ܦܪܨܘܦܐ ܩܕܡܝܐ ܣܓܝܐܢܝܐ ܕܟܪܢܝܐ ܢܩܒܬܢܝܐ. ܣܒܒ ܓܘ ܣܓܝܐܢܝܐ ܝܕܥܝܬܘܢ ܦܪܨܘܦܐ ܣܓܝܐܢܝܐ ܠܐ ܥܒܕܚ ܬܦܘܬ ܒܝܠ ܐܘܪܙܐ ܘܢܩܒܐ. ܚܕ ܝܠܗ. ܕܟܪܢܝܐ ܢܩܒܬܢܝܐ ܗܘܝ، ܐܢ ܦܪܨܘܦܐ ܗܘܐ، ܘܣܦܘܫ ܕܘܣ ܝܠܗ، ܗܘܐ ܥܒܘܕܐ ܘܦܪܨܘܦܐ ܐܚܪܢܐ ܚܫܘܫܐ، ܒܬ ܐܡܪܚ ܫܒܝܩܐ ܝܘܚ ܐܠܘܟ. ܐܚܢܢ ܗܡܙܘܡܐ، ܗܘ ܕܝܠܗ ܗܡܙܘܡܐ ܝܠܗ، ܥܒܘܕܐ ܝܠܗ، ܦܪܨܘܦܐ ܩܕܡܝܐ ܣܓܝܐܢܝܐ، ܐܚܢܢ. ܫܒܝܩܐ ܝܘܚ ܐܠܘܟ، ܫܒܝܩܐ ܝܘܚ ܐܠܟܝ، ܫܒܝܩܐ ܝܘܚ ܐܠܗ، ܫܒܝܩܐ ܝܘܚ ܐܠܗ̇، ܫܒܝܩܐ ܝܘܚ ܐܠܘܟܘܢ، ܫܒܝܩܐ ܝܘܚ ܐܠܝܗܝ. ܘܦܨܠܘܬܐ ܬܪܝܢܐ ܒܬ ܗܘܐ ܫܒܝܩܘܟ ܝܘܚ، ܫܒܝܩܟܝ ܝܘܚ، ܫܒܝܩܗ ܝܘܚ، ܫܒܝܩܗ ܝܘܚ، ܫܒܝܩܘܟܘܢ ܝܘܚ، ܫܒܝܩܝܗܝ ܝܘܚ. ܐܝܢܐ ܐܝܡܢ ܦܪܨܘܦܐ ܬܪܝܢܐ ܣܓܝܐܢܝܐ ܕܟܪܢܝܐ ܘܢܩܒܬܢܝܐ، ܗܘ ܦܪܨܘܦܐ ܬܪܝܢܐ، ܠܐ ܩܕܡܝܐ، ܬܪܝܢܐ ܣܓܝܐܢܝܐ، ܗܘܐ ܥܒܘܕܐ، ܗܘ ܦܪܨܘܦܐ ܐܚܪܢܐ ܚܫܘܫܐ ܒܬ ܗܘܐ، ܝܥܢܝ ܐܚܬܘܢ. ܫܒܝܩܝܬܘܢ ܐܠܢ، ܫܒܝܩܝܬܘܢ ܐܠܗ، ܫܒܝܩܝܬܘܢ، ܫܒܝܩܝܬܘܢ ܐܠܝ، ܫܒܝܩܝܬܘܢ ܐܠܗ، ܫܒܝܩܝܬܘܢ ܐܠܗ، ܫܒܝܩܝܬܘܢ ܐܠܢ، ܫܒܝܩܝܬܘܢ ܐܠܝܗܝ. ܗܪ ܗܕܟ ܗܘ ܦܨܠܘܬܐ ܕܬܪܝ ܒܬ ܗܘܐ ܫܒܝܩܝܬܘܢ، ܫܒܝܩܘܬܘܢ، ܝܢ ܫܒܝܩܝܬܘܢ، ܫܒܝܩܝܬܘܢ، ܫܒܝܩܢܝܬܘܢ، ܫܒܝܩܝܬܘܢ. ܘܐܝܡܢ ܦܪܨܘܦܐ، ܐܝܡܢ ܦܪܨܘܦܐ ܬܠܝܬܝܐ ܣܓܝܐܢܝܐ ܕܟܪܢܝܐ، ܬܠܝܬܝܐ، ܗܘ ܬܪܝܢܐ، ܗܘ ܐܚܪܢܐ ܩܕܡܝܐ، ܬܠܝܬܝܐ ܣܓܝܐܢܝܐ، ܗܘܐ ܥܒܘܕܐ، ܗܘܐ ܥܒܘܕܐ. ܘܦܪܨܘܦܐ ܐܚܪܢܐ ܚܫܘܫܐ ܒܬ ܗܘܝܐ ܗܕܟܐ. ܫܒܝܩܝܢܐ ܐܢܝ، ܫܒܝܩܝܢܐ ܐܠܝ، ܐܠܘܟ، ܐܠܟ، ܐܠܗ، ܘܦܨܠܐ ܕܬܪܝ ܒܬ ܗܘܐ ܫܒܝܩܝܢܐ، ܫܒܝܩܘܟܝܢܐ، ܫܒܝܩܟܝܢܐ، ܫܒܝܩܘܢܐ، ܫܒܝܩܝܢܐ، ܫܒܝܩܘܢܐ، ܫܒܝܩܝܢܐ ܐܠܢ، ܫܒܝܩܢ ܝܢܐ، ܫܒܝܩܘܟܘܢ ܝܢܐ، ܫܒܝܩܝܢܐ. ܗܕܟܐ ܦܪܩܚ ܡܢ ܕܐܗܐ ܕܥܒܪ ܠܐ ܡܬܚܡܐ. ܐܬܚ ܠܕܥܒܪ، ܐܝܬܠܢ ܥܕܢܐ ܗܐ، ܐܬܚ ܠܕܥܒܪ ܡܩܕܡܐ. الماضي التام، past perfect. ܟܐ ܪܡܙ ܠܚܕ ܥܒܕܐ ܕܗܘܝܐ ܝܠܗ ܒܚܕ ܥܕܢܐ ܪܒܐ ܡܢ ܩܕܡ ܐܕܝܐ ܘܟܐ ܦܐܫ ܛܘܪܣܐ ܡܢ ܥܩܪܐ ܕܣܘܥܪܢܐ ܒܐܗܐ ܐܘܪܚܐ. ܡܢ ܥܩܪܐ ܬܠܝܬܝܐ ܫܠܡܐ ܘܟܪܝܗܐ ܟܐ ܗܘܐ ܒܝܕ ܡܫܠܝܬܐ ܕܐܬܘܬܐ ܩܕܡܝܬܐ ܘܡܙܝܕܬܐ ܕܗܓܝܢܐ ܘܐ، ܥܡ ܚܠܦܫܡܐ ܦܪܨܘܦܝܐ ܕܒܝܫܐ ܒܠܡܕ ܒܬܪ ܡܢܗ. ܘܥܡ ܥܩܪܐ ܐܪܒܥܝܐ ܟܐ ܗܘܐ ܒܝܕ ܫܚܠܦܬܐ ܕܙܘܥܐ ܕܐܬܘܬܐ ܩܕܡܝܬܐ ܠܪܒܨܐ ܘܡܙܝܕܬܐ ܕܗܓܝܢܐ ܘܐ، ܥܡ ܚܠܦܫܡܐ ܦܪܨܘܦܝܐ ܕܒܝܫܐ ܒܠܡܕ ܒܬܪܗ. ܓܘ ܠܘܚܐ ܕܒܐܬܝܐ ܝܠܗ ܒܚܙܝܬ ܬܠܬܐ ܛܘܦܣ̈ܐ، ܚܕ ܩܐ ܥܩܪܐ ܬܠܝܬܝܐ ܫܠܡܐ ܘܚܕ ܩܐ ܬܠܝܬܝܐ ܟܪܝܗܐ ܘܚܕ ܩܐ ܪܒܝܥܝܐ. ܠܐܟܐ ܗܕܟܐ ܒܬ ܗܘܐ. ܟܬܒ ܗܘܐ ܠܝ، ܡܢ ܥܩܪܐ ܟܬܒ، ܡܢ ܥܩܪܐ ܟܐ ܗܘܐ ܟܬܒ، ܐܝܢܐ ܡܘܓܪܐ ܐܡܝܪܢ ܒܝܕ ܡܫܠܝܬܐ ܕܐܬܘܬܐ ܩܕܡܝܬܐ ܘܡܙܝܕܬܐ ܕܗܓܝܢܐ ܘܐ. ܡܘܫܠܝܐ ܠܢ ܐܬܘܬܐ ܟܬܝܒܐ، ܩܡ ܡܫܠܚ ܠܗ ܘܐܠܦ ܩܡ ܪܦܚ ܠܗ، ܗܘܐ ܠܗ، ܐܡܪܢ ܒܚܠܝܬܐ ܥܩܪܐ ܝܠܗ ܟܬܒ، ܠܝܬ ܐܠܦ ܓܘܗ. ܟܬܒ، ܟܬܒ ܗܘܐ ܠܝ. ܡܬܚ ܘܘ ܘܚܪܬܐ ܚܠܦܫܡܐ ܕܒܝܫܐ ܒܠܡܕ. ܠܝ. ܟܬܒ ܗܘܐ ܠܝ. ܟܬܒ ܗܘܐ ܠܝ ܩܐ ܒܪܬܐ ܘܦܐܝܢ. ܟܬܒ ܗܘܐ ܠܘܟ، ܟܬܒ ܗܘܐ ܠܟܝ، ܟܬܒ ܗܘܐ ܠܗ، ܟܬܒ ܗܘܐ ܠܗ، ܟܬܒ ܗܘܐ ܠܢ، ܟܬܒ ܗܘܐ ܠܘܟܘܢ، ܟܬܒ ܗܘܐ ܠܗܘܢ، ܝܢ ܟܬܒ ܗܘܐ ܠܗܝ، ܐܝܬܠܢ ܬܪܝ ܗܢܐ ܦܨܠܐ ܕܐܗܐ. ܟܬܒ ܗܘܐ ܝܢ ܗܕܟܐ ܗܘܢ، ܝܢ ܝܘܕ، ܟܬܒ ܗܘܐ ܠܗܝ. ܛܘܦܣܐ ܗܘܐ ܬܠܝܬܝܐ ܟܪܝܗܐ، ܗܘܐ، ܫܩܠ ܠܢ. ܗܘܐ ܗܘܐ ܠܗ، ܗܘܐ ܗܘܐ ܠܗ. ܗܘܐ، ܡܘܫܠܝܐ ܠܢ ܗܐ، ܚܪܬܐ ܡܘ ܥܒܕ ܠܢ؟ ܗܘܐ، ܗܘܐ ܗܘܐ ܠܗ. ܗܘܐ، ܗܪ ܐܝܬܢ ܗܘܐ، ܗܘܐ ܠܗ ܗܘܐ. ܗܘܐ ܗܘܐ ܠܝ، ܗܘܐ ܗܘܐ ܠܘܟ، ܗܘܐ ܗܘܐ ܠܟܝ، ܗܘܐ ܗܘܐ ܠܟܝ، ܟܠܗ ܦܪܨܘܦܐ. ܚܪܬܐ ܩܐ ܐܪܒܥܝܐ ܛܘܦܣܐ ܗܡܙܡ، ܗܘܡܙܡ، ܐܡܝܪܢ ܡܘ ܟܐ ܥܒܕܚ ܩܐ ܐܪܒܥܝܐ، ܐܪܒܥܝܐ ܐܡܝܪܢ ܡܘ ܟܐ ܥܒܕܚ، ܡܫܠܚ، ܫܚܠܦܚ ܙܘܥܐ ܕܐܬܘܬܐ ܩܕܡܝܬܐ، ܠܐ ܡܫܠܚ ܠܗ. ܫܚܠܦܚ ܩܕܡܝܬܐ ܠܪܒܨܐ، ܐܝܢ ܟܐ ܗܘܝܐ ܦܬܚܐ ܠܗ، ܗܡܙܡ، ܗܡܙܡ، ܥܒܝܕܐ ܠܢ ܗܘܡܙܡ، ܗܘܡܙܡ، ܘܚܪܬܐ ܡܬܚ ܗܘܐ ܡܢ ܚܠܦܫܡܐ ܕܒܝܫܐ ܒܠܡܕ. ܗܘܡܙܡ ܗܘܐ ܠܗ، ܗܘܡܙܡ ܗܘܐ ܠܝ، ܗܘܡܙܡ ܗܘܐ ܠܝ ܐܢܐ، ܗܘܡܙܡ ܗܘܐ ܠܝ ܐܢܐ ܒܪܬܐ، ܗܘܡܙܡ ܗܘܐ ܠܘܟ ܐܢܬ، ܐܢܐ ܐܘܪܙܐ، ܗܘܡܙܡ ܗܘܐ ܠܟܝ ܐܢܬ ܒܪܬܐ، ܗܘܡܙܡ ܗܘܐ ܠܗ ܗܘ، ܗܘܡܙܡ ܗܘܐ ܠܗ ܗܝ، ܗܘܡܙܡ ܠܢ ܐܚܢܢ، ܗܘܡܙܡ ܠܘܟܘܢ ܐܚܬܘܢ، ܗܘܡܙܡ ܗܘܐ ܠܗܘܢ، ܗܘܡܙܡ ܗܘܐ ܠܗܘܢ ܐܢܝ، ܗܘܡܙܡ ܗܘܐ ܠܗܝ ܐܢܝ. ܘܒܐܗܐ ܕܥܒܪ ܐܝܬܠܗ ܚܕ ܦܨܠܐ ܬܪܝܢܐ ܕܟܐ ܦܐܫ ܡܘܦܠܚܐ ܩܐ ܣܘܥܪܢܐ ܡܫܢܝܢܐ ܥܡ ܚܫܘܫܐ، ܝܥܢܝ مفعول به object، ܕܗܘܐ ܒܐܣܟܝܡܐ ܕܚܠܦܫܡܐ ܘܠܐ ܫܡܐ ܩܪܝܚܐ. ܘܟܐ ܦܐܫ ܡܛܘܪܣܐ ܡܢ ܦܨܠܐ ܬܪܝܢܐ ܕܙܒܢܐ ܕܥܒܪ ܡܬܚܡܐ. ܙܒܢܐ ܕܥܒܪ ܡܬܚܡܐ ܦܫܝܛܐ، ܝܥܢܝ ܩܡ ܡܚܝ ܠܗ، ܩܡ ܡܚܝ ܠܗ. ܐܝܢܐ ܠܐܟܐ ܒܝܕ ܡܬܒܬܐ ܕܗܓܝܢܐ ܘܐ ܥܡ ܚܠܦܫܡܐ ܕܒܝܫܐ ܒܠܡܕ ܡܒܬܪ ܡܢܗ، ܝܥܢܝ ܡܢ ܩܡ ܫܒܩ ܠܝ، ܐܗܐ ܓܘ ܡܬܚܡܐ ܝܠܗ، ܒܬܟܪܝܬܘܢ، ܓܘ ܙܒܢܐ ܕܥܒܪ ܡܬܚܡܐ ܝܗܘܐ ܩܡ ܫܒܩ ܠܝ، ܒܬ ܗܘܐ ܐܕܝܐ ܓܘ ܕܥܒܪ ܕܥܒܪ ܠܐ ܡܬܚܡܐ ܩܡ ܫܒܩ ܗܘܐ ܠܝ، ܩܡ ܫܒܩ ܗܘܐ ܠܝ، ܩܡ ܦܚܠ ܠܘܟ، ܓܘ ܡܬܚܡܐ، ܓܘ ܕܐܗܐ ܦܐܘܐ، ܩܡ ܦܚܠ ܗܘܐ ܠܘܟ. ܩܡ ܡܫܬܐ ܠܗ، ܓܘ ܡܬܚܡܐ ܒܬ ܗܘܐ ܠܐܟܐ ܩܡ ܡܫܬܐ ܗܘܐ ܠܗ. ܐܘܟܝ، ܣܢܝ ܝܠܗ. ܐܘܟܝ، 16 دقيقة ܥܒܪܗ، ܒܬ ܟܠܢ ܠܐܟܐ. ܚܠܩܬܐ ܠܐ ܒܥܝܢ ܪܒܐ ܝܪܟܐ. ܒܚܙܢܘܟܘܢ ܓܘ ܚܠܩܬܐ ܕܒܐܬܝܐ ܝܠܗ، ܦܘܫܘܢ ܒܫܝܢܐ.